ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܣܒܪܐ ܝܘܚ ܕܬܚܘܬ ܚܘܠܡܢܐ ܛܒܐ ܝܬܘܢ، ܢܛܝܪ̈ܐ ܒܪ̈ܚܡܐ ܘܚܢܢܐ ܕܡܪܝܐ ܐܠܗܐ. ܒܚܕܝܐ ܝܘܚ ܕܥܡܘܟܘܢ ܝܘܚ ܓܘ ܚܘܪܙܢ ܥܝܕܝܐ ܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܓܘ ܚܠܩܬܢ ܕܐܕܝܘܡ ܒܬ ܗܘܚ ܥܡܘܟܘܢ ܓܘ ܣܗܡܐ ܬܪܝܢܐ ܡܢ ܚܘܪܙܐ ܕܫܘܐܠ̈ܐ ܒܘܬ ܨܘܡܐ ܪܒܐ. ܫܘܐܠܐ ܕܦܝܫܐ ܝܠܗ ܡܒܘܩܪܐ ܡܢ ܚܕ ܡܗܘܡܢܐ ܕܥܕܬܐ، ܒܐܡܪܐ ܝܠܗ: ܡܘܕܝ ܝܠܗ ܪܙܐ، ܝܥܢܝ سر، ܕܚܒܝܫܐ ܝܠܗ ܓܘ ܡܢܝܢܐ ܕ40؟ ܘܩܡܘܕܝ ܠܐ ܨܡ ܠܗ ܡܪܢ ܙܘܕܐ ܝܢ ܒܨܘܪܐ ܡܢ 40 ܝܘܡܢ̈ܐ؟ ܡܘܚܒ̈ܝ، ܡܪܝ ܢܪܣܝ، ܟܢܪܐ ܕܪܘܚܐ ܘܡܠܦܢܐ ܡܫܡܗܐ، ܓܘ ܡܐܡܪܐ ܕܥܠ ܚܕܒܫܒܐ ܩܕܡܝܐ ܕܨܘܡܐ ܒܐܡܪܐ ܝܠܗ: ܨܡ ܠܗ 40 ܝܘܡܢ̈ܐ ܩܕ ܠܐ ܦܐܫ ܚܫܝܒܐ ܡܠܐܟܐ. ܨܡ ܠܗ ܒܐܢܫܘܬܗ. ܒܘܬ ܕܐܗܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܟܦܢ ܠܗ. ܣܒܒ ܓܘ ܕܪܐ ܩܕܡܝܐ ܕܡܫܝܚܝܘܬܐ، ܒܥܠܕܒܒ̈ܐ ܕܗܝܡܢܘܬܐ، ܟܐ ܡܠܦܝ ܗܘܘ ܩܕ ܡܫܝܚܐ ܠܐ ܝܗܘܐ ܒܪܢܫܐ، ܐܠܐ ܝܗܘܐ ܒܕܘܡܝܐ ܕܡܠܐܟܐ. ܘܓܘ ܟܬܒܐ ܕܚܘܕܪܐ، ܚܕܒܫܒܐ ܩܕܡܝܐ ܕܣܘܒܪܐ، ܥܘܢܝܬܐ ܕܒܣܠܝܩ̈ܐ، ܒܐܡܪܐ ܝܠܗ: ܐܠܗܐ ܡܠܬܐ، ܝܥܢܝ ܩܢܘܡܐ ܬܪܝܢܐ، ܕܡܢ ܒܒܐ ܠܐ ܝܗܘܐ ܡܢ ܡܠܐܟ̈ܐ ܫܩܠ ܠܗ ܕܡܘܬܐ ܕܪܝܓܐ، ܐܠܐ ܡܢ ܙܪܥܐ ܕܐܒܪܗܡ. ܒܣ ܡܘܕܝ ܝܠܗ ܪܙܐ، سر، ܕܚܒܝܫܐ ܝܠܗ ܓܘ ܕܐܢܐ ܓܪ̈ܓܐ؟ ܦܘܢܝܐ، ܡܘܚܒ̈ܝ، ܒܝܗܒܐ ܝܠܗ ܩܬܢ ܡܠܦܢܐ ܡܫܡܗܐ ܓܝܘܪܓܝܣ ܘܪܕܐ ܐܪܒܝܠܝܐ، ܗܘ ܕܚܝܐ ܠܗ ܒܕܪܐ ܕ13، ܘܓܘ ܡܐܡܪܐ ܕܥܠ ܚܕܒܫܒܐ ܬܪܝ ܕܨܘܡܐ، ܗܕܟܐ ܝܠܗ ܒܐܡܪܐ: ܘܚܘܪ ܐܪܐ ܡܬܒܥܝܐ، ܕܠܡܢ 40 ܒܫܘܡܠܝܐ، ܕܠܐ ܝܬܝܪܘ ܘܒܨܘܪܝܐ ܨܡ ܦܪܘܩܐ ܒܪ ܡܪܝܐ. ܥܠ ܕܩܢܘܡܐ ܕܐܢܫܘܬܐ ܠܡܢܝܢ 40 ܝܘܡܬ̈ܐ، ܡܫܬܡܠܗ ܒܓܡܝܪܘܬܐ ܒܓܘ ܡܪܒܥܐ ܙܒܢ ܒܛܝܢܘܬܐ. ܘܚܕ ܨܒܥ ܗܟܠ ܦܪܘܩܢ، ܕܢܚܕܬ ܠܐܕܡ ܬܘܩܢ، ܨܡ 40 ܠܪܫ ܒܘܕܩܢ، ܕܚܛܐܝܬ ܓܒܝܠܬܗ ܬܬܩܢ. ܝܥܢܝ ܡܘ؟ ܒܐܡܪܐ ܝܠܗ: ܩܘܡܐ ܒܠܟܐ ܒܬ ܦܝܫܐ ܛܠܝܒܬܐ ܝܢ ܒܘܩܪܬܐ، ܩܡܘܕܝ 40 ܒܟܡܝܠܘܬܐ، ܝܥܢܝ 40 ܝܘܡܢ̈ܐ، ܕܠܐ ܙܘܕܐ ܘܒܨܘܪܐ ܨܡ ܠܗ ܦܪܘܩܐ ܒܪܘܢܐ ܕܡܪܝܐ؟ ܣܒܒ ܩܢܘܡܐ ܕܐܢܫܘܬܐ ܓܘ ܚܘܫܒܘܢܝܐ ܕ40 ܝܘܡܢ̈ܐ، ܟܐ ܦܐܫ ܟܡܝܠܐ ܒܟܡܝܠܘܬܐ ܓܘ ܡܪܒܥܐ ܒܥܕܢܐ ܕܒܛܝܢܘܬܐ. ܝܥܢܝ ܝܥܢܝ ܒܪ ܙܪܥܐ ܕܙܪܥ ܠܗ ܓܒܪܐ ܓܘ ܡܪܒܥܐ ܕܒܟܬܐ، ܟܐ ܫܩܠܐ 40 ܝܘܡܢ̈ܐ ܩܕ ܫܪܐ ܒܪ ܙܪܥܐ ܠܟܡܠܐ ܩܐ ܬܘܪܨܐ ܕܓܒܝܠܬܐ ܕܒܪܢܫܐ. ܘܟܕ ܒܣܡ ܠܗ ܦܪܘܩܢ ܩܕ ܚܕܬ ܠܬܘܪܨܐ ܕܓܒܝܠܬܢ، ܨܝܡ ܠܗ 40، ܐܝܟ ܕܡܚܙܘܝܐ ܝܠܗ ܩܕ ܒܚܕܬܐܝܬ ܬܪܨ ܠܗ ܓܒܝܠܬܐ. ܩܕ ܒܘܫ ܙܘܕܐ ܡܢܗܪܚ ܠܗ ܓܘ ܬܪܝ ܓܪ̈ܓܐ ܟܪ̈ܝܐ، ܓܒܪܐ ܘܒܟܬܐ ܐܝܡܢ ܕܟܐ ܡܫܘܬܦܝ ܢܡܘܣܐܝܬ ܥܡ ܐܘܕܠܐ، ܒܪ ܙܪܥܐ ܕܓܒܪܐ ܟܐ ܫܩܠ 40 ܝܘܡܢ̈ܐ، ܝܥܢܝ ܐܫܬܐ ܫܒܘܥ̈ܐ، ܩܕ ܟܡܠܢ ܨܘܬܐ ܓܘ ܡܪܒܥܐ ܕܝܡܐ ܩܐ ܬܪܨܬܐ ܕܓܒܝܠܬܐ ܕܒܪܢܫܐ. ܒܘܩܪܐ ܕܬܪܝ. ܡܢܝܢܐ ܕ40 ܪܒܐ ܦܝܫܐ ܝܠܗ ܚܙܝܐ ܓܘ ܟܬܒܐ ܕܥܬܝܩܬܐ. ܫܩܠܚ ܚܕܟܡܐ ܛܘܦܣ̈ܐ. ܛܘܦܢܐ ܕܗܘܐ ܠܗ ܒܡܛܪܐ ܕܒܪܝܐ ܝܗܘܐ 40 ܝܘܡܢ̈ܐ ܒܝܘܡܐ ܘܠܝܠܐ. ܐܠܝܐ ܨܝܡ ܠܗ 40 ܝܘܡܢ̈ܐ. ܘܗܕܟܐ ܐܦ ܡܘܫܐ. ܘܝܘܢܢ ܡܘܟܪܙ ܠܗ ܕܢܝܢܘܐ ܒܬ ܓܪܩܐ ܒܬܪ 40 ܝܘܡܢ̈ܐ. ܘܫܪܟܐ. ܡܘܕܝ ܝܠܗ ܐܣܘܪܐ ܕܐܢܝ ܩܘܡܝܬ̈ܐ ܘܡܢܝܢܐ ܕ40 ܒܨܘܡܐ ܕܡܪܢ؟ ܡܢ ܩܕܡ ܕܝܗܒܚ ܡܘܚܒ̈ܝ ܦܘܢܝܐ، ܘܩܕ ܒܘܫ ܙܘܕܐ ܦܪܡܝܚ ܠܡܢܝܢܐ ܕ40. ܕܠܐ ܫܟ، ܐܝܡܢ ܕܐܕܡ ܚܛܐ ܠܗ ܘܐܠܗܐ ܛܪܝܕ ܠܗ ܡܢ ܓܘ ܦܪܕܝܣܐ، ܦܠܝܛ ܠܗ ܘܥܡܗ ܚܛܝܬܐ ܓܘ ܟܝܢܗ. ܚܛܝܬܐ ܕܫܡܛܬܐ ܕܦܘܩܕܢܐ ܕܐܠܗܐ. ܘܟܕ ܚܟܡ ܠܗ ܠܚܘܐ ܘܒܛܢܐ ܒܩܐܝܢ، ܦܝܫܠܗ ܝܠܝܕܐ ܩܐܝܢ ܘܥܡܗ ܚܛܝܬܐ ܕܒܒܗ ܐܕܡ. ܣܒܒ ܩܐܝܢ ܝܗܘܐ ܓܘ ܛܡܝܡܘܬܐ، ܝܥܢܝ ܓܘ صلب ܕܒܒܗ ܐܕܡ. ܘܗܝ ܚܛܝܬܐ ܓܪܘܘܣܐ ܝܗܘܐ ܥܡ ܒܪܙܪܥܐ ܕܐܕܡ ܓܘ 40 ܝܘܡܢ̈ܐ ܓܘ ܡܪܒܥܐ ܕܚܘܐ، ܗܠ ܕܦܝܫܠܗ ܝܠܝܕܐ ܩܐܝܢ ܘܥܡܗ ܐܗܐ ܚܛܝܬܐ. ܘܗܕܟܐ ܗܠ ܐܕܝܘܡ ܝܘܡܐ ܐܚܢܢ ܦܝܫܐ ܝܘܚ ܒܪܝܐ ܘܗܝ ܚܛܝܬܐ ܥܡܢ. ܕܐܟܝ ܕܒܐܡܪܐ ܝܠܗ ܫܠܝܚܐ، ܒܝܕ ܚܕ ܒܪܢܫܐ ܥܒܪܗ ܚܛܝܬܐ ܠܥܠܡܐ. ܚܙܝܬܘܢ ܠܗ ܓܘ ܪ̈ܗܘܡܝܐ ܩܦܠܐܘܢ 5 ܓܪܓܐ 12. ܘܐܗܐ ܚܛܝܬܐ ܒܥܐ ܠܗ ܡܪܝܐ ܕܓܪܕ ܠܗ ܒܛܘܦܢܐ ܕ40 ܝܘܡܢ̈ܐ، ܒܪܡܙܐ ܝܗܘܐ ܠܡܥܡܘܕܝܬܐ. ܐܝܢܐ ܒܪܢܫܐ ܡܢܕܪܫ ܕܥܪܗ ܘܚܝܐ ܠܗ ܓܘ ܚܛܝܬܐ. ܟܠܝܗܝ ܢܒܝ̈ܐ ܘܓܒܪ̈ܐ ܕܐܠܗܐ ܕܓܘ ܥܬܝܩܬܐ ܨܝܡ ܠܗܘܢ 40 ܝܘܡܢ̈ܐ. ܐܝܢܐ ܐܘܦ ܚܕ ܡܢܝܗܝ ܠܐ ܡܨܐ ܠܗ ܒܨܘܡܗ ܕܓܪܕ ܠܗ ܐܗܐ ܚܛܝܬܐ ܡܢ ܓܘ ܒܢܝ̈ܢܫܐ. ܣܒܒ ܐܘܦ ܐܢܝ ܦܝܫܐ ܝܗܘܘ ܒܪܝܐ ܒܐܗܐ ܚܛܝܬܐ، ܕܟܐ ܦܝܫܐ ܝܕܝܥܬܐ ܒܚܛܝܬܐ ܐܨܠܝܬܐ. ܘܣܢܝܩܐ ܝܗܘܘ ܠܡܢ ܕܦܪܩ ܗܘܐ ܠܗܘܢ ܩܕ ܡܨܝ ܗܘܘ ܠܦܪܘܩܐ ܠܐܚܪ̈ܢܐ. ܘܐܢܝ ܟܠܝܗܝ ܢܒܝ̈ܐ ܘܒܨܘܡܝܗܝ ܒܪܡܙܐ ܝܗܘܘ ܠܡܪܢ. ܫܘܐܠܐ ܕܬܠܬܐ. ܐܢ ܢܒܝ̈ܐ ܘܓܒܪ̈ܐ ܕܐܠܗܐ ܠܐ ܡܨܝ ܠܗܘܢ ܕܦܪܩܝ ܠܢ، ܒܣ ܩܡܘܕܝ ܨܝܡ ܠܗܘܢ 40 ܒܡܢܝܢܐ؟ ܡܘܚܒ̈ܝ، ܕܐܟܝ ܕܐܡܝܪܢ ܡܢ ܫܘܪܝܐ، ܕܐܘܦ ܐܢܝ ܣܢܝܩܐ ܝܗܘܘ ܕܦܝܫܝ ܦܘܪܩܐ، ܐܦܢ ܕܒܪܡܙܐ ܝܗܘܘ ܠܡܪܢ. ܡܘܫܐ ܘܐܠܝܐ ܘܕܘܝܕ ܘܕܢܝܐܝܠ ܘܢܚܡܝܐ ܘܥܙܪܐ، ܟܠܝܗܝ ܨܝܡ ܠܗܘܢ 40 ܝܘܡܢ̈ܐ ܩܕ ܩܒܠܝ ܗܘܘ ܢܘܒܝ̈ܐ ܘܥܘܕܪܢܐ ܡܢ ܐܠܗܐ ܠܬܓܒܘܪܐ ܛܝܒܬܐ ܕܐܠܗܐ. ܐܝܢܐ ܡܪܢ ܨܝܡ ܠܗ 40 ܝܘܡܢ̈ܐ ܒܘܬ ܚܛܪܢ، ܣܒܒ ܐܚܟܝ ܗܘ ܡܨܐ ܗܘܐ ܠܡܕܟܘܝܢ ܡܢ ܚܛܝܬܐ ܐܨܠܝܬܐ ܕܐܒܗ̈ܢ ܩܕܡܝ̈ܐ ܐܕܡ ܘܚܘܐ. ܘܟܠ ܚܕ ܝܘܡܐ، ܡܘܚܒ̈ܝ، ܘܟܠ ܚܕ ܝܘܡܐ ܡܢ ܨܘܡܐ ܡܕܟܘܝܐ ܝܗܘܐ ܠܚܕ ܝܘܡܐ ܡܢ ܕܐܢܝ 40 ܝܘܡܢ̈ܐ ܕܟܡܠܬܐ ܕܒܪܙܪܥܐ ܓܘ ܡܪܒܥܐ ܕܝܡܐ. ܣܒܒ ܐܚܟܝ ܗܘ ܝܗܘܐ ܕܠܐ ܚܛܝܬܐ ܘܡܨܝ ܗܘܐ ܠܕܟܘܝܐ ܠܒܪܢܫܐ ܡܢ ܕܐܗܐ ܚܛܝܬܐ. ܫܘܐܠܐ ܐܚܪܢܐ ܒܐܡܪܐ ܝܠܗ ܚܕ ܡܢ ܡܗܘܡܢ̈ܐ: ܩܡܘܕܝ ܪܘܚܐ ܕܩܘܕܫܐ ܠܘܒܠ ܠܗ ܠܝܫܘܥ ܠܒܪܝܐ ܩܕ ܦܐܫ ܡܓܘܪܒܐ، ܘܡܘܕܝ ܒܝܠܦܐ ܝܘܚ ܡܢ ܚܒܪܐ ܕܒܪܝܐ؟ ܓܘ ܒܪܝܐ، ܡܘܚܒ̈ܝ، ܘܪܚܩܐ ܡܢ ܥܠܡܐ ܘܒܘܠܓܢܐ ܕܚܝܘܬܐ، ܒܪܢܫܐ ܒܘܫ ܟܐ ܗܘܐ ܩܘܪܒܐ ܠܐܠܗܐ. ܘܒܐܗܐ ܡܪܢ ܡܠܘܦܢ ܝܗܘܐ ܕܐܘܦ ܐܚܢܢ ܓܘ ܨܘܡܐ ܗܘܚ ܪܚܩܐ ܡܢ ܒܘܣܡܐ ܘܫܗܘܬܝܬ̈ܐ ܕܥܠܡܐ، ܩܕ ܡܨܚ ܢܛܪܚ ܠܨܘܡܢ ܒܕܟܝܘܬܐ. ܘܒܘܬ ܚܛܪܢ، ܓܘ 40 ܝܘܡܢ̈ܐ ܕܨܘܡܐ ܒܦܠܫܐ ܝܗܘܐ ܥܡ ܣܛܢܐ. ܘܩܡ ܡܠܦ ܠܢ ܕܒܨܘܡܐ ܘܨܠܘܬܐ ܡܨܚ ܕܓܠܒܚ ܠܣܛܢܐ. ܒܘܩܪܐ ܒܐܡܪܐ ܝܠܗ: ܡܪܢ ܨܝܡ ܠܗ 40 ܝܘܡܢ̈ܐ، ܒܣ ܩܡܘܕܝ ܐܚܢܢ ܒܨܝܡܐ ܝܘܚ 50 ܝܘܡܢ̈ܐ؟ ܡܘܚܒ̈ܝ، ܨܘܡܐ ܝܠܗ ܩܛܥܬܐ ܡܢ ܡܐܟܘܠܬܐ. ܐܒܗ̈ܬܢ ܟܐ ܫܪܝ ܗܘܘ ܡܢ ܨܘܡܐ، ܝܥܢܝ ܡܢ ܡܒܝܬܬܐ، ܒܬܪ ܨܠܘܬܐ ܕܪܡܫܐ ܝܘܡܐܝܬ. ܝܥܢܝ ܟܐ ܐܟܠܝ ܗܘܘ ܐܚܟܝ 51 ܪ̈ܡܫܢܐ. ܓܘ ܕܐܢܝ ܙܒܢ̈ܐ ܩܕܡܝ̈ܐ ܕܡܫܝܚܝܘܬܐ، ܩܘܡ ܠܗ ܕܡܢܝܢܝ̈ܐ، ܝܥܢܝ مانيين، ܚܕ ܛܝܦܐ ܝܗܘܐ ܟܦܪ̈ܢܐ ܘܣܪ̈ܘܢܐ ܕܩܝܡܬܐ، ܘܝܗܘܘ ܕܪܩܘܒܠܝ̈ܐ ܕܟܪܣܛܝܢܘܬܐ. ܐܢܝ ܟܐ ܨܝܡܝ ܗܘܘ ܘܥܒܕܝ ܗܘܘ ܬܥܙܝ ܘܡܣܠܝ ܗܘܘ ܠܝܘܡܐ ܕܚܕܒܫܒܐ. ܘܩܕ ܗܘܚ ܗܘܐ ܦܪܝܫܐ ܡܢܝܗܝ، ܦܩܝܕ ܠܗܘܢ ܐܒܗ̈ܬܐ ܕܠܐ ܗܘܐ ܨܘܡܐ ܒܝܘܡܐ ܕܚܕܒܫܒܐ. ܝܥܢܝ ܠܝܬ ܡܒܝܬܬܐ ܝܘܡܐ ܕܚܕܒܫܒܐ. ܝܥܢܝ ܠܐ ܫܪܝܬܐ ܕܨܘܡܐ ܡܢ ܟܠ ܡܢܕܝ ܐܝܟ ܕܪܒܐ ܟܐ ܚܫܒܝ ܒܓܠܛܐ. ܚܕ، ܣܒܒ ܒܪܢܫܐ ܒܟܠ ܚܕܒܫܒܐ ܒܩܪܒܐ ܝܠܗ ܠܦܓܪܐ ܘܕܡܐ ܕܡܪܢ. ܬܪܝ، ܕܠܐ ܦܝܫܚ ܚܫܝܒܐ ܐܝܟ ܡܢܝܢܝ̈ܐ ܡܣܚܪ̈ܢܐ ܒܝܘܡܐ ܕܚܕܒܫܒܐ. ܘܐܗܐ ܦܝܫܠܗ ܩܛܝܥܬܐ ܘܪܫܡܬܐ ܓܘ ܣܘܢܗܕܘܣ ܕܟܢܘܫܝܐ ܕܓܢܓܪܐ، ܓܘ ܡܐܡܪܐ ܕ5 ܪܫܐ ܕ11. ܘܒܘܬ ܕܐܗܐ ܥܕܬܐ ܡܘܙܝܕ ܠܗ 10 ܝܘܡܢ̈ܐ، ܫܒܥܐ ܝܘܡܢ̈ܐ ܡܢ ܓܒܐ ܕܫܒܥܐ ܚܕܒܫܒܢ̈ܐ، ܘܬܠܬܐ ܝܘܡܢ̈ܐ ܩܕ ܡܫܘܬܦܝ ܟܪ̈ܣܛܝܢܐ ܓܘ ܦܨܚܐ ܚܕܬܐ ܘܚܫܐ ܘܡܘܬܐ ܘܫܒܬܐ ܕܢܘܗܪܐ. ܘܗܕܟܐ ܒܗܘܝܐ ܝܢܐ 50 ܝܘܡܢ̈ܐ ܕܨܘܡܐ ܒܟܡܝܠܘܬܐ. ܒܘܩܪܐ، ܚܕ ܡܢ ܡܗܘܡܢ̈ܐ ܒܐܡܪܐ ܝܠܗ: ܩܡܘܕܝ ܟܐ ܨܝܡܚ ܡܢ ܒܣܪܐ ܘܚܠܒܐ ܘܫܪܟܐ، ܝܢ ܡܢ ܟܠ ܡܢܕܝ ܕܟܐ ܦܠܛ ܡܢ ܚܝܘܢ̈ܐ؟ ܡܘܚܒ̈ܝ، ܟܬܒܐ ܩܕܝܫܐ ܒܬܪܘܝ ܕܝܬܝܩܘ ܒܝܗܒܢ ܝܠܗ ܦܘܢܝܐ ܟܡܝܠ ܥܠ ܕܐܗܐ ܫܘܐܠܐ. ܐܕܡ ܘܒܢܘܢܗ ܝܗܘܘ ܝܥܝܬܢܝ̈ܐ، ܝܥܢܝ نباتيين. ܗܠ ܙܒܢܐ ܕܢܘܚ ܟܐ ܐܟܠܝ ܗܘܘ ܝܪܩܐ ܘܓܠܠ̈ܐ. ܘܓܘ ܓܢܬܐ ܠܐ ܐܟܠܝ ܗܘܘ ܫܒܘܩ ܡܢ ܒܩܠܐ ܘܛܥܘܢܝܬ̈ܐ. ܚܙܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 1 ܓܪܓܐ ܕ29. ܘܐܘܦ ܚܝܘܢ̈ܐ ܝܗܘܘ ܐܟܠܢ̈ܐ ܕܓܠܠ̈ܐ ܘܝܪܩܐ. ܡܢܕܪܫ ܓܘ ܒܪܝܬܐ ܩܦܠܐܘܢ 1 ܓܪܓܐ 30. ܘܐܘܦ ܐܝܡܢ ܕܛܪܕ ܠܗ ܐܠܗܐ ܠܐܕܡ ܡܢ ܦܪܕܝܣܐ، ܡܐܟܘܠܬܗ ܝܗܘܐ ܓܠܠܐ ܕܐܪܥܐ. ܚܙܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 3 ܓܪܓܐ 18. ܘܐܟܠܬܐ ܕܒܣܪܐ ܠܐ ܦܝܫܠܗ ܝܗܒܠܬܐ ܩܐ ܒܪܢܫܐ ܗܠ ܦܠܛܬܐ ܕܢܘܚ ܘܐܢܝ ܕܥܡܗ ܡܢ ܓܘ ܩܒܘܬܐ. ܒܪܝܬܐ ܩܦܠܐܘܢ 9 ܓܪܓܐ 3 ܠ4. ܘܐܠܗܐ ܐܝܡܢ ܕܡܗܕܘܪܐ ܝܗܘܐ ܠܛܝܦܐ ܓܘ ܒܪܝܐ، ܩܡ ܡܬܪܣܝ ܠܗܘܢ ܡܐܟܘܠܬܐ ܝܥܝܬܢܝܬܐ، ܝܥܢܝ نباتية، ܐܝ ܕܝܗܘܐ ܡܢܢܐ. ܘܐܗܐ ܡܢܢܐ ܝܗܘܐ ܐܝܟ ܒܪܙܪܥܐ ܕܬܘܠܐ، ܚܘܪܐ ܘܛܥܡܗ ܐܝܟ ܠܚܡܐ ܪܩܝܩܐ ܒܕܘܫܐ. ܩܪܝܬܘܢ ܠܗ ܓܘ ܡܦܩܢܐ 16 ܓܪܓܐ ܕ31. ܒܘܩܪܐ ܒܐܡܪܐ ܝܠܗ: ܐܝܡܢ ܫܘܪܐ ܠܗܘܢ ܒܢܝ̈ ܝܣܪܝܠ ܒܐܟܠܐ ܒܣܪܐ؟ ܐܝܡܢ ܕܡܛܘܪܛܡ ܠܗܘܢ ܒܢܝ̈ ܝܣܪܝܠ ܓܘ ܒܪܝܐ ܒܘܬ ܐܟܠܬܐ ܕܒܣܪܐ، ܓܘ ܟܪܒܐ ܦܩܝܕܐ ܠܗ ܐܠܗܐ ܠܐܟܠܐ ܒܣܪܐ. ܘܗܫ ܒܣܪܐ ܓܘ ܦܘܡܝܗܝ ܡܚܝܐ ܠܗ. ܘܫܡܐ ܕܗܝ ܕܘܟܐ ܩܪܝܐ ܠܗ ܩܒܪܘܬ ܗܬܐܘܐ. ܚܙܝܬܘܢ ܠܗ ܓܘ ܡܢܝܢܐ ܩܦܠܐܘܢ 11 ܓܪܓܐ ܕ33 ܠ34. ܡܘܕܝ ܝܠܗ ܡܥܢܝܐ ܕܩܒܪܘܬ ܗܬܐܘܐ؟ ܝܥܢܝ ܩܒܪ̈ܘܬܐ ܕܫܗܘܬܐ. ܘܟܠ ܕܫܒܬ ܠܒܣܪܐ ܒܝܘܡܢ̈ܐ ܕܨܘܡܐ، ܡܪܝܐ ܒܬ ܩܪܝ ܠܗ ܩܒܪܐ ܕܫܗܘܬܐ. ܡܘܚܒ̈ܝ، ܒܣ ܓܘ ܝܘܡܢ̈ܐ ܕܨܘܡܐ ܠܐ ܡܫܒܬܚ ܠܡܐܟܘܠܬܐ ܕܛܠܒ ܠܗ ܦܓܪܐ، ܩܕ ܠܐ ܦܝܫܚ ܡܘܕܡܝܐ ܘܡܫܘܡܗܐ ܒܩܒܪܐ ܕܫܗܘܬܐ. ܒܘܩܪܐ ܒܐܡܪܐ ܝܠܗ: ܒܣ ܡܘܕܝ ܝܘܚ ܒܝܠܦܐ ܡܢ ܡܐܟܘܠܬܐ ܝܐ ܥܕܬܢܝܬܐ، ܝܥܢܝ نباتية، ܓܘ ܨܘܡܐ؟ ܕܢܝܐܝܠ ܢܒܝܐ ܟܐ ܐܟܠ ܗܘܐ ܡܢܕܝܢ̈ܐ ܙܪܝܥܐ. ܩܪܝܬܘܢ ܠܗ ܓܘ ܕܢܝܐܝܠ ܩܦܠܐܘܢ 1 ܓܪܓܐ 12. ܩܡܘܕܝ؟ ܣܒܒ ܡܘܬܒܐ ܝܗܘܐ ܓܘ ܠܒܗ ܕܠܐ ܡܟܦܠܢ ܠܓܢܗ ܒܡܐܟܘܠܬܐ ܕܡܠܟܐ. ܕܢܝܐܝܠ 1 ܓܪܓܐ 8. ܡܘܕܝ ܝܠܗ ܒܐܡܪܐ ܕܢܝܐܝܠ ܢܒܝܐ ܒܘܬ ܨܘܡܐ؟ ܒܐܡܪܐ ܝܠܗ: ܠܚܡܐ ܕܠܙܬܐ ܠܐ ܐܟܠ ܠܝ، ܘܒܣܪܐ ܘܚܡܪܐ ܠܐ ܥܒܪܗ ܠܦܘܡܝ، ܗܠ ܕܦܪܩ ܠܗܘܢ ܬܠܬܐ ܫܒܘܥ̈ܐ، ܝܥܢܝ ܫܒܘܥܐ ܕܨܘܡܐ. ܕܢܝܐܝܠ 10 ܓܪܓܐ 3. ܝܥܢܝ ܓܘ ܨܘܡܐ ܡܐܟܘܠܝܬ̈ܐ ܕܫܗܘܬܐ ܕܦܓܪܐ ܘܚܡܪܐ ܠܐ ܡܘܬܒ ܠܗ ܓܘ ܦܘܡܗ. ܘܚܙܩܝܐܝܠ ܢܒܝܐ ܐܡܝܪܗ ܐܠܗ ܐܠܗܐ: ܫܩܘܠ ܚܛ̈ܐ ܘܣܥܪ̈ܐ ܘܡܫ̈ܐ ܘܛܠܘܚ̈ܐ ܘܕܟܢܐ ܘܫܠܠ. ܚܙܝܬܘܢ ܠܗ ܓܘ ܚܙܩܝܐܝܠ ܩܦܠܐܘܢ 4 ܓܪܓܐ ܕ9. ܫܘܐܠܐ ܐܚܪܝܐ ܒܐܡܪܐ ܝܠܗ: ܒܣ ܡܘܕܝ ܒܝܠܦܐ ܝܘܚ ܡܢ ܕܐܗܐ ܡܐܟܘܠܬܐ ܝܐ ܥܕܬܢܝܬܐ؟ ܡܘܚܒ̈ܝ، ܡܐܟܘܠܬܐ ܝܐ ܥܕܬܢܝܬܐ، نباتية، ܡܐܟܘܠܬܐ ܝܠܗ ܩܠܘܠܬܐ. ܠܝܬ ܓܘܗ ܝܘܩܪܐ ܕܒܣܪܐ ܘܛܪܝܨܘܬܐ ܕܡܫܚܐ. ܘܒܘܬ ܕܐܗܐ ܒܬ ܚܙܚ ܚܝܘܢ̈ܐ ܦܪܘܛܐ ܐܟܠܢ̈ܐ ܕܒܣܪܐ ܝܢܐ، ܐܝܢܐ ܚܝܘܢ̈ܐ ܫܝܢܝ̈ܐ ܐܟܠܢ̈ܐ ܝܢܐ ܕܝܪܩܐ ܘܓܠܠܐ. ܡܘܚܒ̈ܝ، ܐܒܗ̈ܬܢ ܕܝܠܝܦܐ ܝܗܘܘ ܠܨܘܡܐ، ܦܓܪܝܗܝ ܩܠܘܠܐ ܝܗܘܐ، ܓܘ ܚܕܪܝܗܝ ܙܝܪܢܓ ܝܗܘܐ، ܠܒܝܗܝ ܚܝܠܢܐ ܝܗܘܐ، ܟܐ ܓܘܓܝ ܗܘܘ ܡܢ ܡܕܝܢܬܐ ܠܡܕܝܢܬܐ ܩܐ ܡܫܚܘܕܐ ܘܠܐ ܟܟܚܝ ܗܘܘ، ܘܒܪܥܝܢܝܗܝ ܕܟܝܐ ܝܗܘܘ ܘܨܦܝܐ. ܐܗܐ ܨܘܡܐ ܝܗܒܐ ܗܘܐ ܚܝܠܐ ܩܐ ܦܓܪܐ ܘܪܘܚܐ ܘܪܥܝܢܐ. ܘܒܪܢܫܐ ܡܗܘܡܢܐ ܐܝܡܢ ܕܨܐܡ ܡܢ ܡܐܟܘܠܬܐ ܕܒܣܪܐ ܘܟܠ ܡܢܕܝ ܕܦܠܛ ܡܢ ܚܝܘܢ، ܒܬ ܚܙܐ ܫܘܚܠܦܐ ܓܘ ܦܓܪܗ، ܘܐܗܐ ܒܬ ܫܒܩܢܗ ܥܠܘܟܘܢ. ܚܘܬܡܐ، ܒܐܡܪܐ ܝܘܚ ܩܐ ܟܠܘܟܘܢ، ܨܘܡܘܟܘܢ ܗܘܐ ܒܪܝܟܐ. ܨܘܡܐ ܕܠܐ ܐܚܟܝ ܡܢ ܡܐܟܘܠܬܐ، ܐܠܐ ܨܘܡܐ ܕܡܢ ܠܫܢܐ، ܨܘܡܐ ܕܡܢ ܫܡܥܬܐ، ܨܘܡܐ ܕܡܢ ܚܙܝܬܐ، ܨܘܡܐ ܕܡܢ ܚܕܪܐ ܕܦܘܠܚܢ̈ܐ ܕܕܪܩܘܒܠ ܪܙܝܐ ܕܐܠܗܐ. ܐܝܢ ܘܐܡܝܢ.